नमस्कार जय जगन्नाथ चलतु आम 2026 ओटीटी आसवाई संभाव्य क्वेश्चन गुड़िक आलोचना करवा जो क्वेश्चन गुड़िक विगत दिन में पढ़ी आसूँ तो आपण मैंने जदि आज लाइक कमेंट करना आम चैनल को लाइक कमेंट और सब्सक्राइब करूँ। देखु एक नंबर केउटी तात्विक पठनर कार्य नुहे देखु तात्विक पठन हूँ आपणकर बुझिकी पढ़ा तेणु बोध पठन हासिल यहाँ हेब बोधशक्ति हेब चिंता भी करहब किंतु व्यावहारिक व्याकरण यार मूल लक्ष्य नुहे तेणु ठीक उत्तर होची ऑप्शन डी। तेणु एक नंबर तात्विक पठनर कार्य नुहे हूँ व्यावहारिक व्याकरण जाना एक नंबर डी। से भली दुई नंबर देखंतु भाषा शिक्षा क्षेत्र में केउं दक्षता विकास घटाइबा अधिक जटिल देखंतु पिलाटी प्रथमे श्रवण करिथाए तापर से धीरे कथा कही थाए तापर पाठ पढ़ी थाए पठन करिथाए किंतु लेखिबा पई एई तीनोटी जाक गुड़िक आवश्यक अछि श्रवण करिवो कथन करिवो एवं देखि देखि पठन करिवो ता सहित लेखिबो। तेणु ऑप्शन डी होची ठीक टी उत्तर जे लिखन कौशलटी बहुत जटिल प्रक्रिया तेणु दुई नंबर आपणकर ऑप्शन डी होची ठीक उत्तर जहाँकि 2024 पेपर 2 रे आसीथिला। से भली 3 नंबर देखंतु प्राथमिक स्तर रे मातृभाषा शिक्षण केउटी लक्ष्य नुहे ए रे श्रवण दक्षतार विकास बी रे होची कथन दक्षतार विकास सी रे यौक्तिकतार विकास डी होची लिखन दक्षतार विकास। देखंतु कथन श्रवण पठन लेखन एगुड़िक मौलिक स्तर रे प्राथमिक स्तर रे भाषा शिक्षण रे आवश्यक किंतु यौक्तियुक्त विकास करवा तार सहज नुहे तेणु ऑप्शन सी होची यौक्तिकतार विकास साधन करवा यह संभव नुहे। से भली ताले 3 नंबर ठीक उत्तरटी होची आपणकर सी। से भली 4 नंबर देखंतु प्राथमिक स्तर रे शिक्षादान निमंते केउ पद्धति उपयोगी नुहे शिक्षण कार्य पद्धति क्रिया प्रतिक्रिया पद्धति क्रीड़ा पद्धति और संव्यापक पद्धति। देखंतु शिक्षण पद्धति शिक्षण कार्य शिखि थाए क्रिया प्रतिक्रिया शिखि थाए क्रीड़ा पद्धति शिखि थाए किंतु संव्यापक पद्धति शिखि न थाए यह गोटे व्यापक पद्धति तेणु पिला केबे व्यापक मूल्यांकन करि पारि न थाए। तेणु से भली 5 नंबर देखंतु केउ मूल्यांकन पाठ्यक्रम सहित निबिड़ भाव संपृक्त प्रवीणता परीक्षण पोर्टफोलियो परीक्षण समन्वय परीक्षण उपलब्धि परीक्षण तेणु पिला माने देखंतु प्रवीणता हो पारे ना पोर्टफोलियो हो पार ना तो पाठ्यक्रम मूल्यांकन पाठ्यक्रम सहित निबिड़ भाव आपणकर उपलब्धि परीक्षण तेणु ऑप्शन डी टी होची आपणकर ठीक उत्तर। से भली 6 नंबर जलर प्रतिशब्द नुहे केउंटी जलर प्रतिशब्द नुहे ऑप्शन ए कल्लोल बी उदक सी सलिल डी अंबु तो ठीक उत्तरटी हो कल्लोल जहाँकि जलर प्रतिशब्द नुहे। से भली 7 नंबर देखंतु गात वा गातुआ केउं अर्थरे व्यवहृत होईची ए व्यास अर्थरे बी वृत्ति अर्थरे सी क्षुद्र अर्थरे डी अच्छी अर्थरे तो गात वा गातुआ होची आपणकर ऑप्शन डी अच्छी अर्थरे प्रयोग होईची। से भली देखंतु वाक्य मध्य घृणा और संदेह प्रकाश पाउतिले केउं विराम चिन्ह दिया जाए बंधनी उद्धृतक कमा विस्मय तेणु देखंतु ठीक उत्तरटी होची विस्मय वाक्य जदि घृणा संदेह थिबो आपणकर विस्मय चिन्ह दिया जाए। सेहीपरि 9 नंबर देखंतु वैनतेयर प्रकृति प्रत्यय कौन हेब वीरतायुक्त य विनीतायुक्त य बिनायुक्त य विनीतायुक्त एय देखंतु आपणकर ऑप्शन डी विनीतायुक्त एय आपणकर ठीक उत्तर हेब तेणु तार संधि विच्छेद होची विनीतायुक्त एय। केउंटी शुद्ध रूप देखंतु 10 नंबर ऊर्ध्व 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 ऑप्शन सी देखंतु द्वितीय दीर्घ द्वितीय ध रेफ बफला तेणु ऑप्शन सी टी होची आपणकर ठीक उत्तर ऊर्ध्व। सेहीपरि 11 नंबर व्यापक पठन द्वारा केउं दक्षता वृद्धि हुए श्रवण कथन लिखन भाषा ज्ञान और भाषा दक्षता देखंतु व्यापक पठन द्वारा श्रवण कथन लिखन हेब नहीं भाषा ज्ञान सहित भाषागत दक्षता वृद्धि पाइब तेणु ऑप्शन डी टी होची ठीक उत्तर। 12 नंबर देखंतु सृजनात्मक लिखन पई केउंटी एक प्रस्तावित कार्य नुहे चित्र देखि गप लेखिबा आम लेखिपर गोटे नाम को नहीं गप लेखिबा पिला पई कष्टसाध्य हेब केतोटी शब्द नहीं अनुच्छेद लिखिपर केउंटी नुहे तो ऑप्शन बी टी होची आपणकर ठीक उत्तर। केउंटी बहुभाषी समस्या दूर करिवार उपाय नुहे द्विभाषी पाठ्यपुस्तक प्रस्तुति करिबा पारिवारिक भाषा उपरे गुरुत्व देवा आंचलिक उपरे गुरुत्व न देवा ऑप्शन डी आंचलिक उपरे गुरुत्व देवा तो ऑप्शन सी टी होची आपणकर ठीक उत्तर आंचलिक उपरे गुरुत्व न देवा तो आमर एइभटी बहुभाषा दूर करिबा उपाय नुहे। से भली 14 नंबर चलंतु देखिबा
14 ନମ୍ବର ଦେଖନ୍ତୁ କେଉଁଟି ପଠନ ପାଇଁ ଏକ ଉପଯୁକ୍ତ ପଦ୍ଧତି ରୂପେ ବିବେଚିତ ହୁଏ ନାହିଁ। ଶବ୍ଦାନୁକ୍ରମିକ, ବର୍ଣ୍ଣାନୁକ୍ରମିକ, ଛବି ପ୍ରଣାଳୀ, ଗଳ୍ପ ପଠନ। କେଉଁଟି ଆପଣଙ୍କର ଉପଯୁକ୍ତ ପଦ୍ଧତି ବିବେଚିତ ନୁହେଁ? ଆପଣଙ୍କର ଶବ୍ଦାନୁକ୍ରମିକ, ବର୍ଣ୍ଣାନୁକ୍ରମିକ, ସେହିଭଳି ଛବି ପ୍ରଣାଳୀ ଏବଂ ଗଳ୍ପ ପଠନ। ତ ଆପଣମାନଙ୍କର ଠିକ୍ ଉତ୍ତରଟି ହେଉଛି ବର୍ଣ୍ଣାନୁକ୍ରମିକ ପଦ୍ଧତି। କାରଣ ଶବ୍ଦାନୁକ୍ରମିକ ପଦ୍ଧତିରେ ଆମେ ଧ୍ୟାନ ଦେଉ, ବର୍ଣ୍ଣାନୁକ୍ରମିକ ଧ୍ୟାନ ଦେଉନାହୁଁ, ଛବି ପ୍ରଣାଳୀ ପଦ୍ଧତି ନୁହେଁ। ସେହିଭଳି ମୌଖିକ ସାକ୍ଷାତକାର କେଉଁ ପରୀକ୍ଷଣ ଅନ୍ତର୍ଗତ? ସମନ୍ୱୟ ପରୀକ୍ଷଣ, ଉପଲବ୍ଧି ପରୀକ୍ଷଣ, ପ୍ରବୀଣତା ପରୀକ୍ଷଣ ଏବଂ ପୋର୍ଟଫୋଲିଓ ପରୀକ୍ଷଣ। ତ ଆପଣଙ୍କର ସାକ୍ଷାତକାର ଯେହେତୁ ହେଉଛି ଏଇଟା ଗୋଟେ ପ୍ରବୀଣତା ପରୀକ୍ଷଣ, ତେଣୁ ଅପସନ୍ ସିଟି ହେଉଛି ଆପଣଙ୍କର ଠିକ୍ ଉତ୍ତର। ସେହିଭଳି 16 ନମ୍ବର ଦେଖନ୍ତୁ ଲୁହା ଜାଣି ପାଣି ଦେବା ରୂଢ଼ିର ଅର୍ଥ କ'ଣ? ଅନିଷ୍ଟ କରିବା, କଠିନ ପରିଶ୍ରମ କରିବା, ଗୁରୁତ୍ୱ ଉପଲବ୍ଧି କରିବା, ବ୍ୟବହାର ଅନୁସାରେ ବ୍ୟବହାର କରିବା। ତ ଲୁହା ଜାଣି ପାଣି ଦେବା ଅର୍ଥ ହେଉଛି ବ୍ୟବହାର ଅନୁସାରେ ବ୍ୟବହାର କରିବା। ଅପସନ୍ ଡିଟି ହେଉଛି ଠିକ୍ ଉତ୍ତର। ସେହିଭଳି 17 ନମ୍ବର ଦେଖନ୍ତୁ ବାହା ସରିଲେ ବେଦି ମୁହଁ ପୋଡ଼ାର ଅର୍ଥ କ'ଣ? ଦେଖନ୍ତୁ ଏହା ଏକ ରୂଢ଼ି। 2025ର ସ୍ପେଶାଲ ଓଟିଟିରେ ଆସିଥିଲା। ବିଭିନ୍ନ ସ୍ଥାନରେ ବିଭିନ୍ନ ପ୍ରଥା, ବୃଥା ପରିଶ୍ରମ, ସ୍ୱାର୍ଥ ହାସଲ, ସ୍ୱାର୍ଥ ସରିଗଲେ ଆଗ୍ରହ କମିଯିବା। ତ ବାହା ସରିଲେ ବେଦି ମୁହଁ ପୋଡ଼ା ଅର୍ଥ ହେଉଛି ଅପସନ୍ ଡି, ସ୍ୱାର୍ଥ ସରିଗଲେ ଆଗ୍ରହ କମିଯିବା ଠିକ୍ ଉତ୍ତର। ସେହିଭଳି ବାକ୍ୟ ମଧ୍ୟରେ ଅବ୍ୟୟ ସ୍ୱତନ୍ତ୍ର ଭାବରେ କେଉଁ ଉପସର୍ଗଟି ବ୍ୟବହୃତ ହୋଇପାରେ? ଦେଖନ୍ତୁ ପ୍ରତି, ଅତି, ଅଭି, ପରି। ପ୍ରତି, ଅଭି, ପରି ଏଗୁଡ଼ିକ ଆଉ ଗୋଟିଏ ଶବ୍ଦର ସଂଯୋଗରେ ସେମାନେ ସ୍ୱାଧୀନତା ହୁଅନ୍ତି, କିନ୍ତୁ ଅତି ସ୍ୱାଧୀନତା ହିସାବରେ ବି ଲେଖି ହେବ। ଯେମିତି ଅତି ବୁଦ୍ଧିଆ, ଅତି ଚାଲାକ, ସିଏ ସ୍ୱାଧୀନ ଭାବରେ ବୁଦ୍ଧି ବ୍ୟବହାର ହେଉଛି। ସେହିଭଳି ଆପଣଙ୍କର 19 ନମ୍ବର କେଉଁଟି କ୍ରିୟାବିଶେଷଣ ପଦ ସମ୍ଭୂତ? କାନେଇବା, ଲଟେଇବା, ହାତେଇବା, ଡେଙ୍ଗେଇବା। ଅପସନ୍ ଡିଟି ହେଉଛି ଆପଣଙ୍କର ଡେଙ୍ଗେଇବା ହେଉଛି ବିଶେଷଣର ପଦ ସମ୍ଭୂତ ହୋଇଥାଏ। ତେଣୁ ଅପସନ୍ ଡିଟି ହେଉଛି ଠିକ୍ ଉତ୍ତର। ସେହିଭଳି 20 ନମ୍ବର ଦୁଃଖ, ଏହା କେଉଁ ପ୍ରକାର ପଦ? କ୍ରିୟା, ଅବ୍ୟୟ, ସର୍ବନାମ, ବିଶେଷଣ। ଦେଖନ୍ତୁ ଦୁଃଖର ହେଉଛି ଗୋଟିଏ କ୍ରିୟା, କିନ୍ତୁ ଦୁଃଖିତ ହେବ ନାହିଁ, ଅବ୍ୟୟ ହେବ ନାହିଁ, ସର୍ବନାମ ହେବ ନାହିଁ। ଦୁଃଖରୁ ଦୁଃଖିତ, ତେଣୁ ଏହା ଏକ ବିଶେଷଣ ପଦ। ତେଣୁ ଅପସନ୍ ଡିଟି ହେଉଛି ଆପଣଙ୍କର ଠିକ୍ ଉତ୍ତର। ସେହିଭଳି ଲିଖିତ ପରୀକ୍ଷାରେ ମୂଲ୍ୟାଙ୍କନ କିପରି ହେବା ଉଚିତ? କଥୋପକଥନ, ସାକ୍ଷାତକାର, ଦୀର୍ଘୋତ୍ତରମୂଳକ, ପର୍ଯ୍ୟବେକ୍ଷଣ। ଆପଣଙ୍କର କଥୋପକଥନ, ସାକ୍ଷାତକାର ଏଗୁଡ଼ିକ ପର୍ଯ୍ୟବେକ୍ଷଣ ଆପଣଙ୍କର ଲିଖିତ ପରୀକ୍ଷା ହୋଇପାରିବ ନାହିଁ। ତେଣୁ ସି ଦେଖନ୍ତୁ ଦୀର୍ଘ ଉତ୍ତରମୂଳକ ଲିଖିତ ପରୀକ୍ଷା ହୋଇପାରିବ। ତେଣୁ ଅପସନ୍ ସିଟି ହେଉଛି ଆପଣଙ୍କର ଠିକ୍ ଉତ୍ତର। ସେହିଭଳି ଶିକ୍ଷାବର୍ଷ ଶେଷରେ କେଉଁ ମୂଲ୍ୟାୟନ କରାଯାଏ? ତାହାକୁ କ'ଣ କୁହାଯାଏ? ଦେଖନ୍ତୁ ବର୍ଷ ଶେଷରେ ଗୋଟିଏ ଯେଉଁ ମୂଲ୍ୟାୟନ ହୁଏ ତା'ର ସାମଗ୍ରିକ ମୂଲ୍ୟାୟନ ହୁଏ ସମସ୍ତ ବିଷୟ ପ୍ରତି। ତେଣୁ ଆପଣଙ୍କର ଅପସନ୍ ସିଟି ହେଉଛି ଠିକ୍ ଉତ୍ତର, ଯାହାକି କୁହାଯାଏ ସାମଗ୍ରିକ ମୂଲ୍ୟାୟନ। ତେଣୁ ଶିକ୍ଷାବର୍ଷ ଶେଷରେ ସାମଗ୍ରିକ ମୂଲ୍ୟାୟନ କରାଯାଇଥାଏ। ସେହିଭଳି 23 ନମ୍ବର ଦେଖନ୍ତୁ ନୀରବ ପଠନ ଦ୍ୱାରା କେଉଁ କେଉଁ ଉଦ୍ଦେଶ୍ୟ ସାଧିତ ହୋଇଥାଏ? ବର୍ଣ୍ଣାනුସୁତି। ଦେଖନ୍ତୁ ନୀରବ ପଠନ ଦ୍ୱାରା କେଉଁ କେଉଁ ଉଦ୍ଦେଶ୍ୟ ସାଧିତ ହୁଏ? ଆପଣଙ୍କର ବର୍ଣ୍ଣାනුସୁତି, ପଠିତାଂଶର ଭାବବୋଧ ସୁଗମ, ଉଚ୍ଚାରଣ ତ୍ରୁଟି, ଲିଖନ ଅଭ୍ୟାସ। ତେଣୁ ଆପଣଙ୍କର ନୀରବ ପଠନ ଦ୍ୱାରା ଆପଣଙ୍କର ପଠିତାଂଶର ଭାବବୋଧ ସୁଗମ ହୋଇଥାଏ, ତେଣୁ ସେ ଭଲ ଭାବରେ ବୁଝିପାରିଥାଏ। ତେଣୁ ଅପସନ୍ ବିଟି ହେଉଛି ଆପଣଙ୍କର ଠିକ୍ ଉତ୍ତର। ସେହିଭଳି କେଉଁଟି ସୃଜନାତ୍ମକ ଲିଖନରେ ସହାୟକ ହୋଇନଥାଏ? ଚିତ୍ର ଦେଖି ଗଳ୍ପ ଲେଖିବା, ଅନୁଚ୍ଛେଦ ଅବିକଳ ନକଲ କରିବା, ଗୋଟିଏ ନାମକୁ ନେଇ ଗଳ୍ପ ଲେଖିବା, ଶବ୍ଦକୁ ନେଇ ଅନୁଚ୍ଛେଦ ଲେଖିବା। ତ ଆପଣଙ୍କର ସୃଜନାତ୍ମକରେ ସହାୟକ ହୋଇନଥାଏ। ଚିତ୍ର ଦେଖି ହେବ, ଅନୁଚ୍ଛେଦ ହେବ, ଗୋଟିଏ ନାମକୁ ନେଇ ଗଳ୍ପ ଲେଖିବା, ଶବ୍ଦ ଲେଖିବା। ତ ଆପଣଙ୍କର କେଉଁଟା ହେବ? ସହାୟକ ହୋଇନଥାଏ ସୃଜନଶୀଳ ନା ଅନୁଚ୍ଛେଦକୁ ଅବିକଳ ନକଲ କରିବା। ଅପସନ୍ ବିଟି ହେଉଛି ଠିକ୍ ଉତ୍ତର। ଅବିକଳ ନକଲ କଲେ ସେଥିରେ କୌଣସି ସୃଜନାତ୍ମକତା ନଥାଏ। ତେଣୁ ଅପସନ୍ ବିଟି ହେଉଛି ଠିକ୍ ଉତ୍ତର। ସେହିଭଳି 25 ନମ୍ବର ଅତିରିକ୍ତ ସାହିତ୍ୟ ଶିକ୍ଷାଦାନ ବେଳେ କାହାର ଗୁରୁତ୍ୱ ଦେବା ଉଚିତ? ଶବ୍ଦାନୁଶୀଳନ, ବିଶଦ ଆଲୋଚନା, କଠିନ ଶବ୍ଦର ସ୍ପଷ୍ଟୀକରଣ, ମୁଖ୍ୟ ଭାବଧାରା ଉପସ୍ଥାପନା। ତେଣୁ ଆପଣଙ୍କର ଯେତେବେଳେ ଅତିରିକ୍ତ ସାହିତ୍ୟ ପଢ଼ିବେ ସେଥିରେ ଶବ୍ଦାନୁଶୀଳନ ଆବଶ୍ୟକ ନାହିଁ, ବିଶଦ ଆଲୋଚନା ଆବଶ୍ୟକ ନାହିଁ, ସେ କଠିନ ଶବ୍ଦ ସ୍ପଷ୍ଟୀକରଣ ଆବଶ୍ୟକ ନାହିଁ, କିନ୍ତୁ ମୁଖ୍ୟ ଭାବଧାରା ଗୁଡ଼ିକ ବା ଅର୍ଥ ଗୁଡ଼ିକ ଜାଣିବା ଆବଶ୍ୟକ ହୋଇଥାଏ ବା ଜଣାଇବା ଆବଶ୍ୟକ ହୋଇଥାଏ। ଅପସନ୍ ଡିଟି ହେଉଛି ଠିକ୍ ଉତ୍ତର।
ସେହିଭଳି 26 ନମ୍ବର ଦେଖନ୍ତୁ ମୃତକ ଶବ୍ଦର ବିପରୀତ ବୋଧକ କ'ଣ? ଜୀବକ, ଜାତକ, ମୃତକ, ଜୀବିତ। ତେଣୁ ମୃତର ହେଉଛି ଆପଣଙ୍କର ଜୀବିତ। ଅପସନ୍ ଡିଟି ହେଉଛି ଆପଣଙ୍କର ଠିକ୍ ଉତ୍ତର। ସେଭଳି କେଉଁଟି ବିଶେଷ୍ୟ ପଦ ନୁହେଁ? ସରଳ, ଦୟା, ବନ୍ଧାଣ, ଗମନ। ତ ଆପଣଙ୍କର ବିଶେଷ୍ୟ ପଦ ଦେଖନ୍ତୁ ଗମନଟି ନୁହେଁ, ଏହା ଏକ ବିଶେଷଣ ପଦ। ତେଣୁ ଅପସନ୍ ଡିଟି ଠିକ୍ ଉତ୍ତର। ସେହିଭଳି ବିହଙ୍ଗ ଶବ୍ଦର ପ୍ରତିଶବ୍ଦ ନୁହେଁ? ଭୂପ, ଦ୍ୱିଜ, ଖଚର, ଖଗ। ଅପସନ୍ ଏଟି ହେଉଛି ଆପଣଙ୍କର ଠିକ୍ ଉତ୍ତର ଭୂପ। ସେହିଭଳି 29 ନମ୍ବର ଦେଖନ୍ତୁ 6 ମାଣ 8 ଗୁଣ୍ଠ କିଏ ଲେଖିଛନ୍ତି? ଗୋପୀନାଥ ମହାନ୍ତି, ସୁରେନ୍ଦ୍ର ମହାନ୍ତି, ଫକୀରମୋହନ ସେନାପତି, ଗୋଦାବରୀଶ ମହାପାତ୍ର। ଆପଣଙ୍କର 6 ମାଣ 8 ଗୁଣ୍ଠ ଆପଣଙ୍କର ଫକୀରମୋହନ ସେନାପତି ଲେଖିଛନ୍ତି। ତେଣୁ ଅପସନ୍ ସିଟି ହେଉଛି ଠିକ୍ ଉତ୍ତର। ହେମନ୍ତ ଭୋଇ ଚାକୁଣ୍ଡା ବୁଣିଲେ ଉଠେ ନାହିଁ, ଏହା କି ପ୍ରକାରର ଅର୍ଥବୋଧକ ରୂଢ଼ି? ବିକଳାର୍ଥକ, ସାଦୃଶ୍ୟାର୍ଥକ, ବିପକ୍ଷାର୍ଥକ, ସମ୍ମତି ସୂଚକ। ତେଣୁ ଏହା ହେଉଛି ଏକ ସାଦୃଶ୍ୟ। ତେଣୁ ଅପସନ୍ ବିଟି ହେଉଛି ଆପଣଙ୍କର ଠିକ୍ ଉତ୍ତର।